ထဖှဲးထံသိ ပၢ်လၢအဲၣ်ဒိးသီလိာ်ဖျိလံလဖၣ်သ့ၣ်ယဲ မုၢ်ကနုာ်ယီၤ ယမိၣ်ဆၢထၢၣ်အဲၣ်ဒိးသီလိာ်ဘၣ်န့ၣ်သ့ၣ် ကူၣ်အမံၤလဖၣ် အစိာ်ထၢၣ်လၢဖျိနီၣ်မှဲဝဲ မုၢ်ဆံၣ်ကၠီၤန့ၣ် မုၢ်ဆံၣ်ကၠီၤနီၣ် ပကိးဝဲဒၣ်လၢဖျိခီ ကူၣ်ဆ့ၣ် ကအိကၣ်ပ့ကူၣ် ဆအ့ကၣ်ကိဆ့ၣ် ကူၣ်ဆ့ၣ်န့ၣ် ကူၣ်ဆ့ၣ်နီၣ် ပကိးဝဲဒၣ်လၢပယီၤကီး မုၢ်ဆံၣ်ကၠီၤ လၢခဲအံၤကဖျိနီၣ် ထွ့ၣ် ထွအ့ကၣ်ပ့ထွ့ၣ် မုၢ်ဆၣ် လၢခဲအံၤကဖျိနီၣ် ကူၣ်လၢ်ဘီၣ်န့ၣ် ကူၣ်လၢ်ဘီၣ်နီၣ် ပကိးဝဲဒၣ်လၢပယီၤကီး မုၢ်ဖဲထိၣ်န့ၣ် မုၢ်ဖဲထိၣ် ကူၣ်လၢ်ဘီၣ်နီၣ် ဘၣ်ခဒုဝဲဒၣ် ကအိကၣ်ပ့ကူၣ် လကၣ်ပ့လၢ် ကူၣ်လၢ် ဘအိကၣ်ပ့ငါသ့ၣ်ဘီၣ် ကူၣ်လၢ်ဘီၣ် မုၢ်ဖဲထိၣ် လၢခဲအံၤကဖျိနီၣ် ကူၣ်ခွ့ၣ်ဘီန့ၣ် ကူၣ်ခွ့ၣ်ဘီနီၣ် ပကိးဝဲဒၣ်လၢပယီၤကီး မုၢ်ဘၣ်ဒီး မုၢ်ဘၣ်ဒီး ကူၣ်ခွ့ၣ်ဘီနီၣ် ဘၣ်ခဒုဝဲဒၣ် ကအိကၣ်ပ့ကူၣ် ခွအ့ကၣ်လၢခွ့ၣ် ကူၣ်ခွ့ၣ် ဘအိကၣ်ကီးငါသ့ၣ်ဘီၣ် ကူၣ်ခွ့ၣ်ဘီ မုၢ်ဘၣ်ဒီး လၢခဲအံၤကဖျိနီၣ် ကူၣ်ခွၢ ကအိကၣ်ပ့ကူၣ် ခွကၣ်ကီးငါသ့ၣ်ခွၢ ကူၣ်ခွၢ ကူၣ်ခွၢနီၣ် ပကိးဝဲဒၣ်လၢပယီၤကီး မုၢ်လဲၣ်ကီးန့ၣ် လၢခဲအံၤထၢကဖျိနီၣ် မုၢ်လဲၣ်စီ မုၢ်လဲၣ်စီနီၣ် လၢဖျိကီး ပကိးဝဲဒၣ် ကူၣ်ဒံၣ်ဖုၣ် ကူၣ်ဒံၣ်ဖုၣ်နီၣ် ဘၣ်ခဒုဝဲဒၣ် ကအိကၣ်ပ့ကူၣ် ဒအံကၣ်ပ့ဒံၣ် ကူၣ်ဒံၣ် ဖအိကၣ်ပ့ဖုၣ် ကူၣ်ဒံၣ်ဖုၣ် မုၢ်လဲၣ်စီ ကဲ ပကစးထီၣ်ဖီဒၣ်လၢခဲအံၤကဲကဲနဘျီန့ၣ် ကူၣ်ဆ့ၣ် မုၢ်ဆံၣ်ကၠီၤ ထွ့ၣ် မုၢ်ဆၣ် ကူၣ်လၢ်ဘီၣ် မုၢ်ဖဲထိၣ် ကူၣ်ခွ့ၣ်ဘီ မုၢ်ဘၣ်ဒီး ကူၣ်ခွၢ မုၢ်လဲၣ်ကီး ကူၣ်ဒံၣ်ဖုၣ် မုၢ်လဲၣ်စီ ယန့ၣ်တဆၣ် ကူၣ်အမံၤလဖၣ်သ့ၣ်ယီၤ ပကိးဒၣ်အါဒၣ်စ့ၢ်လၢပယီၤကီးလီၤ. အဘိၣ်ယီၤ ပသ့ၣ်ညါထဲလၢဖျိခီယိဘိ ထဖှဲးဖျိမုၢ်သ့ၣ်ယီၤ ကူၣ်အမံၤလဖၣ်သ့ၣ်ယီၤ ပကကြၢးစၢးကိးထဲလၢဖျိခီန့ၣ် ပကကြၢးစၢးထီၣ်န့ၢ်ယၤ ကူၣ်အစကိးလဖၣ်လၢဖျိခီကဲကဲဂီၤ လၢခဲမုၢ်နွံမး ပကဒၣ်ဃီထဲလိာ်သးလၢ စသီလိာ်လံဖျိစထံလၢဒၢးလၢဖဲယဲန့ၣ် စကစတၢ်.